ዳለ ዲብ ህሌኩም ሰላማትና ትከበቶ ሓይሳም ወሓይሳት መታቅብላትና። እግል ዮም ምሴት ለአዳለ አክባር እግል ንቀድም እግልኩም ቱ። ከእሰልፍ ለዐባይ ርእሱ። ርኢስ እስያስ አፈወርቂ ዮም 13 ጁላይ እት መስር ዲባ ገብአ ሀላ እጅትማዕ ሜርሐት ድወል ግዋሬ ሱዳን ከሊመት አስመዐ። ፊራሮ ዐማር እግል ደረሳ ዲብ አቅሊም ምግብ እባ ትነዘመት ገበይ ትሰርገል ክም ህሌት ሸርሐ። እት ምዴርየት ዐረዛ መአሰሳት ከደማት ተዕሊም እግል ወስዖት ወበቃዐት ሐዲስ እግል ትደቀብ ገብእ ለሀለ ጅህድ ፍገሪት ረከበት ምኑ። ቅብለት ኮርያ ቃረት ለልትዐዴ ጀርቤ ሰዋሪክ ወዴ ህሌት። ጀምሁርየት ቻይና ወሩስያ ዮም 13 ጁላይ ዲብ ለትፈናታ ቀደይ ህድግ ወደያ። እት ዋሴዕ ክፋል ግብለታይ ኦሮባ ክልቅት ለህሌት ሓለት ደረጀት ሐፋነት እት ትትኬለም መጽእ ክም ህሌት ተሐበራ። ርኢስ እስያስ አፈወርቂ ዲብ እጅትማዕ ድወል ግዋሬ ሱዳን ከሊመት አስምዐ። ለአይክ ውዛረት እዕላም ምነ አካን ለነድአው ዲብነ ተቅሪር ሀላ፣ እንዴ ተላ እግል ልትቀደም ቱ። ረኢስ እስያስ አፈወርቂ ዮም 13 ጁላይ እት መስር እተ ገአ እጅትማዕ ሜርሐት ድወል ግዋሬ ሱዳን ከሊመት አስምዐ። ረኢስ እስያስ እተ እግለ አስመዐ ከሊመት፣ ሕኩመት መስር ክእነ ትመስል መባደረት ምን ነስአት ሐምዴሁ ሐቆለ ቀደመ፣ እት ለትፈናተ መናሰባት ክምሰለ እግሉ ሸርሐነ፣ ሩእየትና ወሰዳይትና እግል ሸዐብ ሱዳን ምን እሊ ሱዱፍ ለሀላ ነዐር እግል ልፍገር፣ እምበል ሕላሌ እግል ልትከደም ክምሰል ለአትሐዜ እት ሸርሕ፣ እለ ንስእት ለህሌት መባደረት እግል ስያደት ሱዳን ለተሐሽም ወእት በር አልአማን እግል ተአተ ለትቀድር ክምሰልሁመ፣ ሸዐብ ሱዳን ምን እሊ ለአተ እቱ ተየልል እግል ልፍገር ንየትናቱ እት ልብል ሸርሐ። ለቅረብ ወሊሪም መትአታታይ ናይ ካርጅ እግል ሱዳን እት ሸፍ ለበልስ ሰበት ቱ፣ እግል ልብጠር ክም ወጅብ ለአትላከ ረኢስ እስያስ፣ ሱዳን እት በር አልአማን እንዴ አቅበለት፣ እት ሰላም ለትበይእ እተ መርሐለት ወቅት እግል ልንሰእ ቀድር፣ ላኪን ጅህድ ናይ ኩልና ምህም ቱ ቤላ። እት ካቲመ ናይለ እጅትማዕ ግዋሬ ድወል ሱዳን፣ ስያደት ሱዳን እግል ትትሐሸም፣ እት ቅደይ ከርስ ሱዳን መትአታታይ እግል ኢለሀሌ፣ ክምሰልሁመ እግለ አዜ ክሉቅ ለሀላ ነዐር ክም ቀድየት ከርስ እንዴ ትነስአ፣ ንየት ሱዳን ለለአረወ ህድግ እግል ልግበእ፣ ለጅነት ውዘራእ ባልሖት መሻክል ሱዳን እግል ትትአሰስ፣ ወናይ ሰልፍ እጅትማዕ ህዬ እት ጫድ እግል ልግበእ እተ ልብል ለልትረከብ እቱ ንቃጥ ትፋሀመያ። እሊ ክእነ እት ሀላ፣ ረኢስ እስያስ አፈወርቂ ዮም ቀደም አድህር ምስል ረኢስ ጅምሁርየት መስር ዐብዱልፈታሕ አልሲሲ እንዴ ትራከበ ሀድገ ምስሉ። ክልኢቶም ለሜርሐት እተ እት መዲነት አልቃሂራ ለልትረከብ ዴዋን ሕኩመት አልእትሓድያ ለወደው ህድግ፣ እት ባልሖት ቀድየት ሱዳን ክምሰልሁመ፣ እግል ክልኢተን ድወል ለከስስ ናይ ሕበር ተእሲር ለቡ ቅደይ መንጠቀት ወቃረት እቱ ለረከዘ ህድግ ፋይሕ ወደው። ረኢስ እስያስ አፈወርቂ እምበል እሊ፣ ዮም አስቦሕ ምስል ረኢስ ጅምሁርየት ጫድ መሐመድ ድቢ፣ እት ባልሖት ቀድየት ሱዳን ወናይ መንጠቀት ቅደይ ለረከዘ ህድግ ወደ እት ሀላ፣ ዮም 12 ጁላይመ ምስል ረኢስ ውዘራእ ኢትዮጵያ ዶክቶር አቢይ አሕመድ ሕድ ለሸብህ ርእስ እቱ ለረከዘ ህድግ ሰርገላ። ሕድ እበ ሸብህ እት ዮም 12 ጁላይ ረኢስ እስያስ አፈወርቂ ምስል ረኢስ ጅምሁርየት ግብለት ሱዳን ሳልቫኪር ሚያርዴት ወወዚር ካርጅየት ጅምሁርየት መስር ሳምሕ ሹክሪ ህድግ ክምሰል ወዳ ለልትዘከር ቱ። ወዚር ካርጅየት አሰይድ ዑስማን ሳልሕ ወጌምያይ ረኢስ አሰይድ የማነ ገብረአብ ምስል ረኢስ እስያስ አፈወርቂ ሕበር ሱፉራም ሀለው። ሱሌማን ዑስማን ዐቤ ወአፎም ጸጋይ ምን መዲነት አልቃሂራ መስር። ፊራሮ ደረሳ እግል ዐማር አቅሊም ምግብ እባ ትነዘመት ገበይ እግል ትሰርገል ክምሰል አንበታት፣ እት ፈሬዕ ውዛረት ተዕሊም ናይለ አቅሊም መስኡል ፊራሮ ኬዋ ከረም ደረሳ መምህር ጎይትኦም የማነ ሐበራ። ናይ ዮም ዓመት ፊራሮ ደረሳ እግል ዐማር ወራታት ሕፍዘት ማይ ወትርበት፣ ታብዖት መንገፎ ትራፊክ ጥርግያ ወብዕድ ክምሰል ሸምል ለሐበረ መምህር ጎይትኦም፣ ዲብ ፊራሮ 120 ደረሳይ መድረሰት ፈንየት ለብዲቦም፣ 8430 ደረሳይ ዲብ 35 መራክዝ ብሩር ወመዲነት አስመራ፣ እስክ ዮም 15 ኦጎስት ዲብ ኬዋ ክምሰል ልትፈረሮ ሐበራ። 79 ምእታይት ናይላ እግል ልትሰርገል ኢቱን ለሀለ ሽቁል ሕፍዘት ማይ ወትርበት፣ ለተርፈ 3 ምእታይት ህዬ፣ እብ ደረሳ ለአገብእ በርናምጅ መታብዐት ደሐን ትራፊክ ጽርግያ ሰፈዮት ወሳይቅ መክተብ ብሑስ ተውሲቅ ክምሰል ዲብ ልትየመሞ አትአመራ። ዮም ዓመት ዲብ ፊራሮ ደረሳ 383 አልፍ እግል ሸትል ለዳለ ሕፈር፣ ክምሰልሁመ 767 አልፍ ሄክታር ሐዲስ አሽርዓት ክምሰል ልሸቄ ወ4 አልፍ ሸትል ወራታት ሺቀር እግል ልግበእ ዲቡ ክምሰልቱ እንደ ሐበራ፣ ፈሬዕ በዐል መዝ ወዕጨይ ወሔዋናት ከደን አቅሊም ምግብ ህዬ ለበርናምጅ እግል ልሰርገል አላት ሐርስ ክምሰል ወጀደ ለሐበረ መምህር ጎይትኦም፣ እተ በርናምጅ ምኤምረት ሐርስ፣ ምድርሲን፣ አገር ሐካይም ለብዲቦም 308 መመቅርሐት ይሙማም ክምሰል ህለው ሸርሐ። እት አቅሊም ምግብ ፊራሮ ደረሳ እግል ዐማር ምን ሰነት 1994 አስክ ሰነት 2017 ምነ ሸተላ ዝያድ 11 ሚልዮን ሸትል 85 ምእታይት ዲብ ሓለት ሰኔት ክምሰል ሀላ፣ ምን መክተብ ፊራሮ ደረሳ እግል ዐማር ፈሬዕ ውዛረት ተዕሊም ናይለ አቅሊም ለአትረከበት ሐብሬ አፍሀመት። እት ምዴርየት ዐረዛ መአሰሳት ተዕሊም እግል ዋስዖት ወበባቃት ደረሳ እግል አደቀቦት ገብእ ለሀለ ጅህድ ፍገሪት ሰዴት ትትረከብ ምኑ ክምሰል ህሌት ዲበ ገብአ ጌማም ሸርሐ። መስኡል መክተብ ተዕሊም ዲብ ምዴርየት ዐረዛ መምህር ተስፋሂወት ወልደገርጊስ ዲበ ሀበዩ ሸሬሕ፣ ዮም ዓመት ምን አወላይ አስክ 11 ፈስል ምነ አሰጀለው 25739 ደረሳይ ሐድ 90 ምእታይት ዲብ ተለ ደረጀት ክምሰል ሐልፈው እት ሸሬሕ፣ ዲብ ዐድ ውስክ ዕምር ድራሰት ለሐልፈዮም 140 ጅና እብ በርናምጅ ዐረዮት ክምሰል ለዐሩ እግል ልግባእ ለአንበተ ካድም ለትትሐመድ ፍገሪት ክምሰል ረከበት ምኑ ተአመራ። ስካንለ ድዋራት እግል ሸቅየት ወሱክ አፍሱል ዐውል 693 አልፍ ናቅፋ ክምሰል በርዐው ለሐበረ መምህር ተስፋሂወት፣ በቃዐት ደረሳ እግል ትስኔ ለገብእ ጅህድ እግል ልትዐወት መታብዐት ዋልዴን እግል ቲዚድ ፋና። መስኡል ፈሬዕ ውዛረት ተዕሊም አቅሊም ግብለት መምህር ህብትዝጊ ክዳነ ዲብ አስመዐ ከሊመት፣ ሕኩመት ዲብ መጃል ተዕሊም ወድያ ለህሌት ክስአት ረአስ ማል እብ ምጅተማዕ ደጉፍ ዲብ ገብእ እታ፣ ለወራት ዲብ ዐቦት ትሉሊት ክምሰል ትትረከብ ወድሐ። ሙዲር ምዴርየት ዐረዛ ሰይድ ርእሶም ክፍለማርያም እብ ተረቱ፣ ሙደርሲን አሳስ ምን ገብአው፣ ውዛረት ተዕሊም እብ ትሉሉይ ተእሂል እግል ተሀቦም ወትታብዖም ዲብ ለአትፋቅድ፣ እዳረት ምዴርየት ምስል ውዛረት ተዕሊም ዲብ ትትዓወን ለሳድፍ መጋድዕ ዲብ ባልሖት ተረታ ክምሰል ተአገዴ አከዳ። እት አቅሊም ዐንሰባ ምዴርየት ዔረበርዕድ ዲብ ዮም 8 ጁላይ አልዐስር ዲብ ድዋራት ደብረሲና፣ ጠቀራ ወኢረትሓት ወቀረጫ ዝላም እብ ዘሀፈታ ወበረዳ ዲብ ንዋይ ሐርስ ወጀራዲን ወሙምተለካት መደረት አጅሬት። እታ እግል ሐድ ሳዐት ወሰር ለዘልመት ዝላም ዲብ እዳረት ደዋይሕ ኤደን ንዋይ ወመቶር ማይ ውሒዝ ገርብ እቡ ዲብ ሀላ፣ ሰለስ መቶር ህዬ እግል ልስነው ዲበ ኢቀድሮ ዲበ ደረጀት ከራብ ክምሰል በጽሐው ወስስ ብዕዳም ህዬ ክምሰል ደፈነው ተአመራ። እምበል እሊ ዲበ እዳረት ደዋይሕ 36 ዔላ ወሓይዝ ክም ደፍነየን ወሐድ 17 ሄክታር ጀራዲን ፈዋኪህ ወሐምለ ክምሰል ደመረ ምነ አካን ለበጽሐተነ ሐብሬ ተአፍህም። እት እዳረት ደዋይሕ ደብረሲና ህዬ ዝያድ 50 ሄክታር አራዲ ሐርስ እብ ከማሉ ክምሰል ደመራ ተአመራ። ከሓይሳም ወሓይሳት መታቅብላትና አክባር ቀበት ዐድ ቱ ለእግሉ ታብዕ ጸንሐክም። አዜ ህዬ ዲብ አክባር ካርጅ እግል ንትዐዴ ቱ። ቅብለት ኮርያ እብ ተውሳክ መዐደይ ቃራት ጀርበ ሰዋሪክ ባሊስቲክ አጅሬት። እት ዮም 12 ጁላይ ናይ መሳፈት ረያም ጀርቤ ሰዋሪክ ባሊስቲክ ለወዴት ቅብለት ኮርያ፣ እት ዮም 13 ጁላይመ መዐደይ ቃረት እብ ተውሳክ ጀርቤ ሰዋሪክ ባሊስቲክ ክምሰል ወዴት ሸርሐ። እለ ጀርበ ሐዳስ እግል ደረት ፍዕል ናይለ አሜሪካ ወግብለት ኮርያ ዲብ ሽብህ ጀዚረት ኮርያ ወድያሀ ለህለያ መትላማድ ዐስከርየት ወመናወራት ክምሰልታ ትሸርሐ። ለምስዳር እግል አሜሪካ ናይ ኤስያ ሰብ ሽርከታት ሐዚራት ለልሓልፍ ክምሰልቱ፣ ርኢስ ቅብለት ኮርያ ኪም ጆንግ ኡን አትአመራ። አሜሪካ አስላሕ ነወዊ እግል ልትወተድ እተ ለአትቀድር ዐባይ ባክረት ሐርብ ዲብ ወቅት ቅሩብ ዲብ ሽብህ ጀዚረት ኮርያ እግል ተአትፈርር ክምሰልቱ ተሐብር ክምሰል ዐለት ለልዘከር እት ገብእ፣ ቅብለት ኮርያ እግለ ምስዳር በሊስ ድቁብ እግል ተሀብ እተ ክምሰልቱ ተሐዝር ጸንሐት ተ። እሊ አሜሪካ እብ ምስምሳ መትላማድ ዐስከርየት ምስል ሰብ ሽርካታት ድወል ዲብ አግዳም ቅብለት ኮርያ ትወድዩ ለህሌት ተሐርካት ዐስከርየት እግል መሻክል ሽብህ ጀዚረት ኮርያ እትጃህ ብዕድ እግል ለአጽብጦ ለአቀድር ክምሰልቱ ብዝሓም መሐልሊን ፈርሀቶም ሸርሖ። ጀምሁርየት ቻይና ወሩስያ ዮም 13 ጁላይ ዲብ ለትፈናተ ቀደይ ዲብ ለረከዘ ናይ ውቁላም ሰብ መዝ ህድግ ሰርገለያ። እብ አሳስ ሐብሬ ዔማታት አክባር፣ ወዚር ካርጅየት ሰርጌይ ላቭሮቭ ወወቁል ዲፕሎማሲ ጀምሁርየት ቻይና ዋንግ ዪን፣ መጥመጦረ ዲብ ኢንዶኔዥያ ለገብአ ወዐለ ውዘራእ ካርጅየት አንፋር ድወል አስያን እንዴ ሐድረው ህድግ ክምሰል ወደው ተአመረ። ክልኢቶም ለሰብ መዝ ዲብ ጠወሮት ዕላቃት ዲፕሎማስየት ወእቅትሳድ ክምሰልሁመ ዲብ ቀድየት ሸፍ ዩክሬን ክምሰል ሀድገውመ ተሐበረ። እምበል እሊ ክልኢቶም ለወቁላም ሰብ መዝ ዲብ አድመኖት አምን መንጠቀት ወዓም ህድግ ክምሰል ወደው ትሸርሐ። እሊ ክእኒ ዲብ ሀላ ወቁል ዲፕሎማሲ ጀምሁርየት ቻይና ዋንግ ዪ እተ መናሰበት ምስል ወዚር ካርጅየት አሜሪካ አንቶኒ ብሊንከን ክምሰል ሀድጋ ተአመረ። እት ዋሴዕ ክፋል ግብለታይ አውሮፓ ለአትከለቀ አምዋጅ ሐፋነት ዲብ አብዕላይ መንበሮ ጨቅጥ ክምሰል ከልቀ ተቃሪር ናይለ ባካት ሐበረው። እብ አሳስለ ተቃሪር ዲብ ብዝሓት ድወል ናይለ መንጠቀት ሐድ 40 ዲግሪ ሴንቲግሬድ ሐፋነት ክምሰል ሰጀለት ለአሸርሐ ተቃሪር ናይ ሜትሮሎጂ፣ እሊ ዕልብ እሊ ዲባ ተልየ አምዔላት እግል ሊዚድ ክምሰል ቀድር ወግም ሀበው። እስባንያ፣ ኢጣልያ፣ ፈረንሳ፣ ግሪክ ወክሮኤሽያ እበ ተየልል ዝያድ ብዕዳት ድወል መደረት ጋብአት እተን ክምሰል ህሌት ተአመራ። እበ ተየልል ለአትሻቀለት ሕኩመት ኢጣልያ፣ ዲብ ብዙሕ መዳይን ለትወቀለት እኪት ሓለት ጀው ለአሰብቦይ መሻክል ዓፍየት ዲቡ ተሐዚራት እፍግርት ህሌት። እት አውሮፓ ደዓም እበ ትከለቀ ሕድ ለአሸቢህ ሓለት ጀው ዝያድ 61 እልፍ ነፈር ክምሰል ሞተው ተቃሪር ለሐብር። ከሓይሳም ወሓይሳት መተቅብላትና አክባር እንዴ ኢነአተምም፣ እግለ አክባር ለሐልፈዮም አርእስ አክባር እግል ነአትፋቅዶም። ርኢስ እስያስ አፈወርቂ ዮም ዲብ መስር ዲበ ገብአ እጅትማዕ ሜርሐት ግዋሬ ሱዳን ከሊመት አስመዐ። ፊራሮ ደረሳ እግል ዐማር አቅሊም ምግብ እባ ትነዘመት ገበይ እግል ትሰርገል ክም አንበተት ሸርሐ። እት ምዴርየት ዔለ በርዕድ መአሰሳት ተዕሊም እግል ወስዖት ወበቃዐቱ እግል ትደቀብ ገብእ ለሀለ ጅህድ ፍገሪት ክምሰል ረከበት ምኑ ትሸርሐ። ቅብለት ኮርያ ቃራት ለልትዐዴ ጀርበ ሰዋሪክ ባሊስቲክ ወዴት። ቻይና ወሩስያ ዲብ ለትፈናተ ቀደይ ክምሰል ሀድገያ ተአመራ። እት ብዙሕ ክፋል ግብለታይ አውሮፓ ለአትከለቀ አምዋጅ ሐፋነት ዲብ አምዕላይ መንበረት ጨቅጥ ከልቅ ክምሰል ሀላ ሸርሐ። ከሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እትለ ታምም ሀላ። ምስል ለተሌ በራምጃትና ምሴት በኪተት።